ສະຫວັດດີຄັບ. ພໍ້ກັບໂຄສົກສຽງທອງ ຊ່ອງວິຄຽນໂສມະຄັບ. ເຂົ້າມາແລ້ວກະກົດໄລກົດແຊໃຫ້ກຳລັງໃຈກັບໂຄສົກສຽງທອງຄັບ. ມື້ນີ້ຢາກມາເວົ້າກັບພີ່ກັບນ້ອງ ໃຫ້ກຳລັງໃຈພີ່ນ້ອງຂອງເຮົາທີ່ກຳລັງຕໍ່ສູ້ ແລະກະຝ່າຟັນກັບອຸປະສັກຕ່າງໆໃນຊີວິດນະຄັບ. ຊິມາເວົ້າເລື່ອງຂຸມພະລັງຂອງຊີວິດຂອງເຮົາ ຊິເຮັດຈັ່ງໃດຈັ່ງຄ່ອຍຊິມີພະລັງ ແລະຊິເຮັດຈັ່ງໃດຈັ່ງຄ່ອຍຊິປະສົບຜົນສຳເລັດໃນຊີວິດ. ເພິ່ນວ່າຄົນເຮົາຕ້ອງມີກຳລັງໃຈເປັນຫຼັກ. ຖ້າຂາດກຳລັງໃຈໄປແລ້ວ ເຮັດຫຍັງກະຍາກ. ກຳລັງໃຈຈຶ່ງເປັນສ່ວນສຳຄັນໃນຊີວິດຂອງຄົນເຮົາ. ຂຸມກຳລັງຂອງຊີວິດຄືກຳລັງໃຈ. ຊີວິດຂອງເຮົາຊິຝ່າຟັນກັບອຸປະສັກ ແລະເປັນສົງຄາມຊີວິດອັນຍາວນານ ຕ້ອງໃຊ້ກຳລັງໃຈ. ເພິ່ນວ່າ ສົງຄາມພາຍນອກສູ້ກັນດ້ວຍອາວຸດ ແລະສະບຽງອາຫານ. ສົງຄາມພາຍໃນສູ້ດ້ວຍກຳລັງໃຈ. ງານຊິໜັກຂະໜາດໃດ, ທຸລະກິດຊິຍາກຂະໜາດໃດ ແລະອຸປະສັກຊິຍາກຂະໜາດໃດ, ຖ້າມີກຳລັງໃຈດີຢູ່ນັ້ນ ເຮົາກໍຍັງບໍ່ທັນແພ້. ແຕ່ວ່າຖ້າຂາດກຳລັງໃຈໄປແລ້ວ ເຮົາຊິແພ້ທັນທີ. ເຮົາຊິທຳທຸລະກິດຫຍັງກະຊ່າງ, ແມ້ຕັ້ງແຕ່ຜູ້ຢູ່ທາງຂ້າງຂອງເຮົາ ຖ້າບໍ່ໃຫ້ກຳລັງໃຈເຮົາ, ງານກະສຳເລັດໄປບໍ່ໄດ້. ສະນັ້ນ ກຳລັງໃຈຂອງຜູ້ທີ່ຢູ່ທາງຂ້າງ ຫຼືຜູ້ຢູ່ທາງຫຼັງ ຫຼືຢູ່ຜູ້ທາງໜ້າກະດີ ຕ້ອງເປັນກຳລັງໃຈທີ່ໃຫ້ກັນແລະກັນ ຈັ່ງຄ່ອຍຊິສຳເລັດ. ເພິ່ນວ່າບຸກຄົນທີ່ຊິເປັນອາຊະໄນ ບຸກຄົນທີ່ຊິຝ່າຟັນກັບອຸປະສັກ ພາລະກິດຕ່າງໆຂອງເຈົ້າຂອງໄປໄດ້ ກໍຕ້ອງມີກຳລັງໃຈທີ່ແຂງແກ່ງ ຈັ່ງຄ່ອຍຊິເປັນຄວາມສຳເລັດ ແລະສົມບູນໃນຊີວິດ. ເພາະກຳລັງໃຈ ຫຼືສົງຄາມທາງໃຈ ຊິຝ່າຟັນໄປຈົນຕະຫຼອດຊີວິດ ແລະເປັນສົງຄາມທີ່ຍາວນານ. ສະນັ້ນ ກຳລັງໃຈຈຶ່ງເປັນສິ່ງທີ່ດີທີ່ສຸດສຳລັບສົງຄາມຊີວິດ. ມື້ນີ້ມອບຂຸມພະລັງແຫ່ງຊີວິດໃຫ້ກັບພີ່ນ້ອງໄດ້ຟັງກັນ, ກະຄົງຊິເອົາໄປເປັນຄະຕິຢູ່ໃນໃຈ ແລະກະຍຶດຖືໄວ້ເພື່ອເປັນກຳລັງໃຈໃຫ້ກັບຕົວເອງ. ຢ່າຂາດກຳລັງໃຈ, ຢ່າຖອຍ, ຢ່າທໍ້. ຖ້າຂາດກຳລັງໃຈເມື່ອໃດ ປຽບສະເໝືອນວ່າເຮົາແພ້. ຂໍຈົບຄລິບນີ້ໄວ້ພຽງແຄ່ນີ້. ເຂົ້າມາກະກົດໄລກົດແຊໃຫ້ກັບໂຄສົກສຽງທອງ ວິຄຽນໂສມະ. ສະຫວັດດີຄັບ.